ಹರಿ ಓಂ. ನಮಸ್ಕಾರ ವೀಕ್ಷಕರೇ, ಜ್ಯೋತಿ ಬಳಿಗಾರ್ ಚಾನಲ್ಗೆ ನಿಮಗೆಲ್ಲ ಸ್ವಾಗತ. ಈ ದಿನ ನೋಡ್ರಿ, ಯಂತ್ರೋದ್ಧಾರಕ ಪ್ರಾಣದೇವರ ಒಂದು ಸ್ತೋತ್ರವನ್ನು ಈ ವಿಡಿಯೋದಲ್ಲಿ ಹೇಳ್ತೀನಿ ನೋಡ್ರಿ. 16 ಶ್ಲೋಕಗಳಿವೆ. ಇದು ವ್ಯಾಸರಾಜ ತೀರ್ಥರು ಬರೆದಿರುವಂಥದ್ದು, ಪವರ್ಫುಲ್ ಇರುವಂಥ ಯಂತ್ರೋದ್ಧಾರಕ ಪ್ರಾಣದೇವರ ಸ್ತೋತ್ರ ನೋಡ್ರಿ. ಹೇಗೆ ಅನ್ನೋದನ್ನು ನೋಡೋಣ. ನಮಾಮಿ ದೂತಂ ರಾಮಸ್ಯಂ ಸುಖದಂ ಚ ಸುರದ್ರುಮಂ ಶ್ರೀಮಾರುತಾತ್ಮಸಂಭೂತಂ ವಿದ್ಯುತ್ಕಾಂಚನ ಸನ್ನಿಭಂ ಪೀನರುತ್ತಂ ಮಹಾಬಾಹುಂ ಸರ್ವಶತ್ರುನಿವಾರಣಂ ರಾಮಪ್ರಿಯತಮಂ ದೇವಂ ಭಕ್ತಾಭೀಷ್ಟಪ್ರದಾಯಕಂ ನಾನಾರತ್ನಸಮಾಯುಕ್ತಂ ಕುಂಡಲಾದಿವಿರಾಜಿತಂ ದ್ವಾತ್ರಿಶಲ್ಲಕ್ಷಣೋಪೇತಂ ಸ್ವರ್ಣಪೀಠವಿರಾಜಿತಂ 30 ಕೋಟಿಬೀಜಸಂಯುಕ್ತಂ ದ್ವಾದಶಾವರ್ತಿಪ್ರತಿಷ್ಠಿತಂ ಪದ್ಮಾಸನಸ್ಥಿತಂ ದೇವಂ ಷಟ್ಕೋಣಮಂಡಲಮಧ್ಯಗಂ ಚತುರ್ಭುಜಂ ಮಹಾಕಾಯಂ ಸರ್ವವೈಷ್ಣವಶೇಖರಂ ಗದಾಭಯಕರಹಸ್ತೌ ಹೃದಿಸ್ಥೋ ಸುಕೃತಾಂಜಲಿಂ ಹಂಸಮಂತ್ರಪ್ರವಕ್ತಾರಂ ಸರ್ವಜೀವನಿಯಾಮಕಂ ಪ್ರಭಂಜನಶಬ್ದವಾಚ್ಯೇನ ಸರ್ವದುರ್ಮತಭಂಜಕಂ ಸರ್ವದಾಭೀಷ್ಟದಾತಾರಂ ಸತಂ ವೈದೃಢಮಹಾಹವೇ ಅಂಜನಾಗರ್ಭಸಂಭೂತಂ ಸರ್ವಶಾಸ್ತ್ರವಿಶಾರದಂ ಕಪೀನಾಮಂ ಪ್ರಾಣಂ ದಾತಾರಂ ಸೀತಾನ್ವೇಷಣತತ್ಪರಂ ಅಕ್ಷಾದಿಪ್ರಾಣಹಂತಾರಂ ಲಂಕಾದಹನತತ್ಪರಂ ಲಕ್ಷ್ಮಣಪ್ರಾಣದಾತಾರಂ ಸರ್ವವಾನರಯುಥಪಂ ಕಿಂಕರಾ ಸರ್ವದೇವಾದ್ಯ ಜಾನಕೀನಾಥಸ್ಯ ಕಿಂಕರಂ ವಾಸಿನಂ ಚಕ್ರತೀರ್ಥಸ್ಯ ದಕ್ಷಿಣಸ್ಥಗಿರೌ ಸದಾ ತುಂಗಾಬೋಧಿತರಂಗಸ್ಯ ವಾತೇನ ಪರಿಶೋಭಿತೆ ನಾನಾದೇಶಗತೈ ಸದ್ಭಿ ಸೇವ್ಯಮಾನಂ ನೃಪೋತ್ತಮಾಯ್ ಧೂಪದೀಪಾದಿ ನೈವೇದ್ಯೈ ಪಂಚಕಾದೈಷ್ಟಶಕ್ತಿತಂ ಭಜಾಮಿ ಶ್ರೀಹನುಮಂತಂ ಹೇಮಕಾಂತಿಸಮಪ್ರಭಂ ವ್ಯಾಸತೀರ್ಥಯಾತೀಂದ್ರೇಣ ಪೂಜಿತಂ ವಿಧಾನತಂ ತ್ರಿವಾರಂ ಯಪಠೇ ನಿತ್ಯ ಸ್ತೋತ್ರಭಕ್ತ್ಯ ದ್ವಿಜೋತ್ತಮ ವಾಂಛಿತಂ ಲಭತೆ ಭೀಷ್ಟಂ ಷಣ್ಮಾಸಾಭ್ಯಂತರೇ ಖಲು ಪುತ್ರಾರ್ಥಿ ಲಭತೆ ಪುತ್ರಂ ಯಶೋರ್ಥಿ ಲಭತೆ ಯಶಂ ವಿದ್ಯಾರ್ಥಿ ಲಭತೆ ವಿದ್ಯಾಂ ಧನಾರ್ಥಿ ಲಭತೆ ಧನಂ ಸರ್ವತಾ ಮಾಸ್ತು ಸಂದೇಹೋ ಹರಿಃ ಸಾಕ್ಷಿ ಜಗತ್ಪತಿಃ ಯ ಕರೋತ್ತತ್ರ ಸಂದೇಹಂ ಸ ಯಾತಿ ನರಕಂ ಧ್ರುವಂ. ಯಂತ್ರೋದ್ಧಾರಕಸ್ತೋತ್ರಂ ಷೋಡಶುಕ್ಲಸಂಯುತಂ ಸರ್ವಪಾಪೈಃ ಸಮುಚ್ಯತೆ. ಇತಿ ಶ್ರೀ ವ್ಯಾಸರಾಜಕೃತ ಯಂತ್ರೋದ್ಧಾರಕ ಹನುಮಾನ್ ಸ್ತೋತ್ರಂ. ಈ ಮಾಹಿತಿ ಇಷ್ಟ ಆಗಿದ್ದರೆ ವಿಡಿಯೋಕ್ಕೊಂದು ಲೈಕ್ ಕೊಡಿರಿ, ಶೇರ್ ಮಾಡಿರಿ, ಕಮೆಂಟ್ ಹಾಕಿರಿ. ಇನ್ನು ಯಾರು ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆಗಿಲ್ಲ, ಸಬ್ಸ್ಕ್ರೈಬ್ ಆಗೋದನ್ನು ಮರಿಬೇಡ್ರಿ. ಮತ್ತೆ ಹೊಸ ಮಾಹಿತಿಯೊಂದಿಗೆ ಮುಂದಿನ ವಿಡಿಯೋದಲ್ಲಿ ಸಿಗ್ತೀನಿ. ವಿಡಿಯೋ ನೋಡಿದ್ದಕ್ಕಾಗಿ ಎಲ್ಲರಿಗೂ ಧನ್ಯವಾದಗಳು.